ພີ່ນ້ອງປ້ອງປາຍ ສູ່ຜູ້ສູ່ຄົນ ມາພໍ້ກັນຄືເກົ່າພີ່ນ້ອງ. ມື້ນີ້ຊິມາເວົ້າເລື່ອງວ່າ ຄົນເຮົາໃນຊ່ວງຊິເກັບເງິນ ຫຼືເກັບສະຕັງໄດ້ ກໍຊ່ວງອາຍຸຍັງນ້ອຍພີ່ນ້ອງ. ຖ້າຄົນຄິດໄດ້ໄວ ກະຊິມີເງິນໄວ ກະລວຍໄວ. ຖ້າຄົນເຮົາຄິດໄດ້ຊ້າ ຕັ້ງໂຕໄດ້ຊ້າ ມີແຕ່ຫຼິ້ນແຕ່ກິນ ກະຊິບໍ່ມີນຳເຂົາແຫຼະ. ບັ້ນປາຍຊີວິດກະຊິທຸກຍາກລຳບາກ. ປັດໄຈຂອງຄົນຫັ້ນ ສ່ວນຫຼາຍມັກສະໜຸກ ມັກໂຮແຊວ ມ່ວນຊື່ນ, ແຕ່ຄວາມມ່ວນຊື່ນກໍຈະຢູ່ໃນຂອບເຂດຂອງຄຳວ່າຄົນ ຫຼືວ່າມະນຸດນີ້ແຫຼະ. ບາງຄົນຢາກໄດ້ເກີນກໍເປັນທຸກ, ບໍ່ຢາກໄດ້ເກີນກໍເປັນທຸກ. ແຕ່ຄິດໄດ້ແຕ່ເດັກນ້ອຍກໍດີຄືກັນເດ້ພີ່ນ້ອງ. ຄິດໄດ້ແຕ່ເດັກນ້ອຍ ຫາເງິນຫາຄຳໄດ້ກໍເກັບອອມໄວ້ ເພື່ອວ່າເຮົາ ອະນາຄົດເຮົາແກ່ເຖົ້າໄປແຫຼະ ເຮົາຊິເອົາເງິນສ່ວນນີ້ແຫຼະມາໃຊ້. ເພາະວ່າຄົນທຸກຄົນຫັ້ນ ຄຳວ່າຈະໄປເພິ່ງຄົນອື່ນມັນຍາກພີ່ນ້ອງ, ຕ້ອງຕົນເພິ່ງແຮງຕົນຢູ່ແລ້ວ. ຫຼິ້ນກິນຫຼາຍກໍໄດ້ຢູ່ ຖ້າເກີດວ່າເຈົ້າລາຍໄດ້ເຈົ້າຫຼາຍ, ຖ້າລາຍໄດ້ໜ້ອຍນີ້ ໂອ້ ລຳບາກເລີຍພີ່ນ້ອງເອີຍ. ເພາະວ່າສະໄໝນີ້ມັນເງິນກໍຫາຍາກເດ້, ເງິນກໍຫາຍາກ, ອີ່ຫຍັງກໍຍາກ, ອີ່ຫຍັງກໍແພງເບິດ. ພໍມັນແພງຈັ່ງຊັ້ນ ເຮັດຈັ່ງໃດເຮົາຊິມີເງິນມີຄຳ? ເຮົາກໍຕ້ອງເກັບອອມ, ເຮັດຫຍັງກໍຕ້ອງມີສະຕິ. ພໍການມີສະຕິ ສະຕັງກໍຊິມາພີ່ນ້ອງ. ຖ້າວ່າມີແຕ່ຫຼິ້ນແຕ່ກິນແລ້ວກໍບໍ່ສົນໃຈເກັບເງິນເກັບຄຳ, ເພີດເພີນກັບສິ່ງຍົວະຍົວະ, ສິ່ງລະເລີງທາງໃຈ, ມັນກໍບໍ່ໄດ້ເດ້ພີ່ນ້ອງ. ເພາະວ່າຊຸມື້ນີ້ ອີ່ຫຍັງມັນກໍມີການແຂ່ງຂັນ, ແມ້ແຕ່ການໃຊ້ຊີວິດກໍຍັງສ່ຽງທຸກຢ່າງພີ່ນ້ອງ. ສ່ຽງຫຼາຍຢ່າງແຫຼະ. ມີຄູ່ຄືກັນກໍສ່ຽງແດ່ພີ່ນ້ອງເອີຍ. ສ່ຽງວ່າຄູ່ທີ່ຊິຢູ່ດຳລົງຊີວິດຕໍ່ກັນ ມັນຊິດີຫຼືບໍ່ດີ. ຖ້າຖືກບໍ່ດີກໍເສຍເວລາລ້າໆ, ຖ້າຖືກຄົນດີໄປກໍໂຊກດີໄປເດີພີ່ນ້ອງເດີ. ຈັ່ງໃດກໍຕົນຕ້ອງເພິ່ງແຮງຕົນ. ຖ້າຕົນເພິ່ງແຮງຕົນນີ້ ບໍ່ຕ້ອງຢ້ານວ່າຜູ້ອື່ນຊິມາເອົາປຽບ, ເພາະວ່າເຮົາຊິບໍ່ສົນຫຼືບໍ່ຫຍຸ້ງ. ເພາະອີ່ຫຍັງ? ເພາະວ່າຖ້າຕົນເພິ່ງແຮງຕົນນີ້ ມັນຢູ່ໄດ້ນະພີ່ນ້ອງ. ຈັ່ງໃດກໍຢືນດ້ວຍລຳແຂ້ງຕົວເອງຊິດີທີ່ສຸດ. ທຸກຄົນຫັ້ນຕ້ອງການດີ້ນຮົນເພື່ອຈະເອົາຕົວລອດເດີພີ່ນ້ອງເດີ. ບໍ່ມີໃຜຮັກຕົວ, ບໍ່ມີໃຜຮັກສ່ຳກັບເຮົາຮັກຕົວເຮົາເອງເດີພີ່ນ້ອງເດີ. ຈັ່ງໃດກໍມັກຄລິບນີ້ກໍກົດໄລກົດແຊໃຫ້ເດີພີ່ນ້ອງປ້ອງປາຍ. ຄຳວ່າສະບາຍດີ.